າຫານເຂົ້າໃໝ່ເນາະ ມາເບິ່ງ ມາເບິ່ງວ່າຊິໄດ້ຫຍັງ. ໂອ້ໂຫ ມີຫຍັງນີ້? ອາຫານເຂົ້າໃໝ່ເນາະ ຊີຟູດເຂົ້າໃໝ່ ເຂົ້າໃໝ່ທຸກມື້ ສົດໆ ໃສ່ເມນູເກຣດດີເນາະ ອາຫານວັດຖຸດິບພຣີມຽມ ເພາະວ່າໃໝ່ທຸກມື້ເດີ ບໍ່ມີອີກແລ້ວ. ໂອ້ ໄຂ່ປູເນາະ ອັນນີ້ມີໄຂ່ປູ ແລ້ວກໍເປັນປາ ຫອຍເຊວພ້ອມ ຫອຍເຊວກໍເຂົ້າໃໝ່ເນາະ ມີແຕ່ໂຕໃຫຍ່ໆ ຈັດເປັນຖົງເປັນຖົງຮຽບຮ້ອຍ. ມາເບິ່ງປານີ້ ປາຫຍັງ ໂຫ ຍັງໃຫຍ່ກິບເລີຍ ຍັງດຳຄືຫຼືເລີຍເນາະ ປາອິນຊີ ແມ່ນບໍ່? ປາໂສມງາມ ອີຫຍັງຊີ້ນນ້ອຍໆນີ້ ລູກປາໂສມງາມບໍ່ຈັກ. ເບິ່ງເນາະ ໄດ້ຈັກໂຕວະມື້ນີ້ວະ ສອງ ສາມ ສີ່ ຫ້າ ໂອ້ ຫ້າຫົກໂຕ ຫ້າໂຕ ຫ້າໂຕ. ໄຂ່ປູອີກ ຖົງລະເທົ່າໃດວະ? ອໍ ຫອຍເຊວ ສຸດຈັດ ປະມານຫ້າຫົກຕົວ ໄຂ່ປູອີກ ມາເຮັດນ້ຳພິກ ໂອ້ ຫອຍເຊວອີກ ຈັດເຕັມແມັກເນາະ. ມື້ນີ້ອໍເດີຫຼາຍເນາະ ເຮົາຕຸນວັດຖຸດິບໄວ້ຫຼາຍໆເນາະ ແຕ່ວ່າອາຫານວັດຖຸດິບເຮົານີ້ແມ່ນເຂົ້າຄູ່ມື້ເລີຍເດີ ເຂົ້າໃໝ່ທຸກມື້ ເຮົາໃສ່ວັດຖຸດິບໃໝ່ຄູ່ມື້ເລີຍເນາະ. ເບິ່ງຈາກເນື້ອປາເຮົາກໍຮູ້ເລີຍວ່າມັນສີມັນສົດເນາະ. ເບິ່ງພຸ້ນ ໂອເຄເລີຍ ຕ້ອງແມ່ນຜ່ານອ້າຍໃຫຍ່ເພິ່ນເນາະ ຕ້ອງຜ່ານອ້າຍໃຫຍ່ເພິ່ນເປັນຄົນຄັດເນາະ ຕ້ອງຜ່ານມືເພິ່ນກ່ອນໃດ໋ ກ່ອນຊິຮອດຄົວ ເພິ່ນກາຣັນຕີວ່າໂອເຄແລ້ວ ຈັ່ງ ໂອ້ ຈັດເຮັດວັດຖຸດິບ ເຮັດອາຫານໄດ້ ສຸດຍອດ. ທ່ານໃດສົນໃຈກະມາຮັບປະທານອາຫານໄດ້ເດີ ຢູ່ທີ່ຮ້ານພິກຢວກເນາະ ປະດິພັດ ຊອຍ 4 ເນາະ ເປັນຮ້ານອາຫານພັດຕາຄານ ອາຫານໄທເນາະ ຮ້ານບໍ່ໃສ່ຜົງຊູລົດ ນ້ຳມັນຫອຍ ໂຣຕີ ກາຣັນຕີລາງວັນມິຊະລິນ 3 ປີຊ້ອນເນາະ ປີນີ້ກໍໄດ້ເນາະ ມິຊະລິນຄືກັນ ເປັນມິຊະລິນໄກເນາະ. ຂໍຂອບໃຈ ຝາກກົດໄລກົດແຊ. ດຽວມາເບິ່ງອີກສຸດຫຼໍ່ອີກຄົນເນາະ. ອ້າວ ຫາກະກິນເຂົ້າແລ້ວເນາະ. ອັນນີ້ສຸດຫຼໍ່ເພິ່ນໄດ໋ນີ້ ນັກກິລາເຊຍທີມອາເຊນອນເພິ່ນວ່າ ໄມ່ທຳມະດາໄດ໋ນີ້. ເຫັນອາເຊນອນໄດ້ອັນດັບໜຶ່ງລະເຊຍເນາະ ປົກກະຕິເພິ່ນບໍ່ມັກ ແຕ່ວ່າມື້ນີ້ເຊຍ. ໂອເຄ ໄມ່ທຳມະດາວ່າ ຢ່າງເທ່ ດູເສື້ອເດ້ ເສື້ອຂຽນວ່າອະໄລເນີ້ຍ ໂອ້ ບັດເຕີຟລາຍ ແມງກະເບືອ. ສຸດຫຼໍ່ ໂຄດຈາບອະ. ໂອເຄ ໂອເຄ ໂອ້ໂຫ ດູທ່າແອັກນະ ໂຄດເທ່ອະ.